ປາດ ທຸກຄົນ ບ່າວບອມມາຢູ່ໄທ 3 ປີ ຫາກໍເຄີຍເຫັນດາລາເປັນຈິງເປັນຈັງກັບມື້ນີ້ແຫຼະທຸກຄົນ. ປົກກະຕິກໍຊິເຫັນເພິ່ນຢູ່ໃນໂທລະທັດເນາະທຸກຄົນເນາະ. ວິນາທີນັ້ນບ່າວບອມກໍຕື່ນເຕັ້ນ ແລ້ວກໍສັ່ນໄປໝົດເລີຍທຸກຄົນ ເພາະວ່າບໍ່ເຄີຍເຫັນຕົວຈິງແບບນີ້ ເຮັດຫຍັງກໍບໍ່ຖືກເລີຍທຸກຄົນ. ບ່າວບອມນະ ຕົວຈິງຂອງເພິ່ນກໍມີແຕ່ຄົນຫຼໍ່ໆງາມໆເລີຍທຸກຄົນ. ອີກຢ່າງເພິ່ນກໍບໍ່ໄດ້ຖືເນື້ອຖືຕົວເນາະທຸກຄົນເນາະ. ຄັນເຮົາຢາກຖ່າຍຮູບກໍຂໍຖ່າຍຮູບນຳເພິ່ນໄດ້ເລີຍເນາະ. ນອກຈາກນັ້ນບ່າວບອມກໍຍັງໄດ້ເຫັນພີ່ພອຍມາສເຕີເຊຟຊີຊັນ 1 ເນາະ. ແມ່ນໃຜຕິດຕາມມາສເຕີເຊຟຄົງຊິຮູ້ດີເນາະທຸກຄົນ. ພີ່ພອຍກໍເປັນຕົວເຕັງອີກຄົນໜຶ່ງເນາະ ທີ່ຢູ່ໃນມາສເຕີເຊຟຊີຊັນ 1 ເນາະ. ມາທຸກຄົນ ມາເຂົ້າເລື່ອງກັນເລີຍເນາະທຸກຄົນເນາະ. ເປັນຫຍັງບ່າວບອມຈຶ່ງໄດ້ມາຊ່ອງ 7 ເນາະທຸກຄົນ? ກໍຄືວ່າຊ່ອງ 7 ເພິ່ນໄດ້ສະເຫຼີມສະຫຼອງວັນຫຍັງກໍບໍ່ຮູ້ແຫຼະທຸກຄົນ ຫຼືວ່າສະເຫຼີມສະຫຼອງວັນຄົບຮອບຊ່ອງ 7 ໄດ້ 59 ປີບໍ່ທຸກຄົນ. ແມ່ນໃຜຮູ້ກໍບອກບ່າວບອມແດ່ເດີທຸກຄົນ. ຮ້ານລາບນົວອຸດອນຂອງເຮົາເປັນກຽດຫຼາຍເນາະທຸກຄົນ ທີ່ຊ່ອງ 7 ໄດ້ຕິດຕໍ່ມາອອກບູດໃນມື້ນີ້ເນາະທຸກຄົນ. ຫຼັງຈາກທີ່ຕຽມງານໄປແລ້ວ ຮ້ານເຮົາກໍພ້ອມເສີບແລ້ວທຸກຄົນ. ລໍໄປສັກພັກກໍຮອດເວລາເພິ່ນລົງມາກິນອາຫານແລ້ວເດີທຸກຄົນ. ດຽວບ່າວບອມຊິພາມາເບິ່ງບັນຍາກາດອ້ອມໆ. ບໍ່ແມ່ນມີແຕ່ຮ້ານລາບນົວອຸດອນຂອງພວກເຮົາເນາະທຸກຄົນ, ກໍຍັງມີຫຼາຍໆບູດທີ່ເພິ່ນມານຳເນາະທຸກຄົນເນາະ. ລູກຄ້າຄືລົ້ນຄືເຕັມໝົດທຸກຮ້ານເລີຍທຸກຄົນ. ຍົກຕົວຢ່າງຮ້ານລາບນົວອຸດອນຂອງພວກເຮົາເນາະທຸກຄົນ, ລູກຄ້າກໍບໍ່ນ້ອຍໜ້າ. ສາຍສົ້ມຕຳເຮົາກໍຕຳບໍ່ຍຸບບໍ່ຢ່ອນເລີຍເນາະທຸກຄົນ, ພ້ອມເສີບຕະຫຼອດການ. ສາຍພໍ່ຄົວກໍບໍ່ນ້ອຍໜ້າສົ້ມຕຳເນາະທຸກຄົນເນາະ, ຫັນໄກ່ພ້ອມເສີບທຸກຈານເລີຍທຸກຄົນ. ຫຼັງຈາກເສີບໄປສັກພັກ ອາຫານເຮົາກໍໃກ້ຊິໝົດແລ້ວທຸກຄົນ, ກຳລັງຊິເກັບເທົ່ານັ້ນແຫຼະທຸກຄົນ, ກະໄດ້ມີທີມງານຊ່ອງ 7 ຍ່າງເຂົ້າມາຖາມຮ້ານລາບນົວອຸດອນຂອງເຮົາເນາະ. ໝົດແລ້ວ ໝົດແລ້ວ ຕັ້ງບູທຕັ້ງແຕ່ປະມານ 11 ໂມງ ອັນນີ້ຍັງບໍ່ທັນບ່າຍໂມງເລີຍ ໝົດແລ້ວຄັບ. ມາທຸກຄົນ ບ່າວບອມກໍຊິພາມາເບິ່ງການລີລາຂອງເພິ່ນເນາະທຸກຄົນເນາະ. ປາຮ້າຄັສເຕີໄລซ์ຄ່ະ ເຮົາທຳເອງ ຜະລິດເອງ ປາຮ້າຄັສເຕີໄລซ์ທຳເອງຄັບ. ຍັງໄມ່ກິນນະ. ຄລິບນີ້ບ່າວບອມກໍຈົບກັນພຽງສ່ຳນີ້ກ່ອນເດີທຸກຄົນ. ເປັນຈັ່ງໃດກໍຝາກຕິດຕາມບ່າວບອມແດ່ເດີ.